င်ဆိုင်လာကိမခရဲ့ထေရဝဒဗုဒ္ဓဘာသာတော်ခင်သူခင်သားအလုံးမျိုးလုံးထရဲ့ဘဝဤမရှိအမှန်ဆုံးပြောရနိုင်ပါစီမြို့ဘာသာသာသနာဝစောင့်ထိတ်နေရင်တကြတဲ့ဘဝနေမျိုးပြန်တက်ခဲ့ပါစီလို့အနေအားနေပြီးကာလစကပေါ်လိုက်ပါရဲ့အခု Arkham Music Request Program နေပြီးတမိုင်းကောင်းထရပိုင်ဆိုင်ရှိတကူကိုတောင်းဆိုထားရယ်တွင်နဲ့ကျွန်တော်ကနေမိရယ်လင်းမခိုင်နာဆုံဘရာမဆုံမရယ်သူစောခရယ်အရှင်တိကိုတတိဆိုရယ်တိတရဝန်လာစနဲ့နာဆုံပိုင်းမရုံးမို့တည်ရှင်မသူအသက်ကိုတော့ပကန္တနာမထောက်ဘင်းနဲ့တိုက်ဝင်တဲ့လူမျိုးအတွက်မျိုးတက်တဲ့ရေဘို့အတွက်သူအသက်ကိုစတိပိခရယ်sorry across the road ကျွန်တော်ကနေပြီး a program မှာပေါင်ပေါင်ပြီးတော့ off key တော့ဆက်ပြရအောင်ဖိတ်ပါတယ်ကျွန်တော်ကနေပြီးသမိုင်းဆရာတယောက်မဟုတ်ဒီတွင်နဲ့တစွန်တရာမောင်ရည်ပဟာကလေးနောက်လေခွန်လေးပြီးခဲ့ပါလောရချက်တိရှိခကလေးဖိတ်ဆက်ပြီးတော့နောက်ထောင်ပြီးခဲ့ပါလို့အနေအနေပြီးမိတ်တရဲခံချင်ပါတယ်ပြပိုင်ဆိုပြီး program ဆုံးမှာတော့ဟောစာခဲ့ပါပေါ့ program ဆုံးမှာကိုနရနုမလို့ခေါ်ပါတည်ရဲ့ဘရာမဆမကအနာရှင်ဆံပြီးရေရီဂိုရီအောက်မင်းဘုံမယောက်ကအောင်းတူပရဲလို့သူခိုင်ထားပါရဲ့ဒီခိုင်ပြီးရေဘရာမဆမရဲ့ပေဒလူထုပေါ်မှာဖိနေရှုပ်ချပြီးတော့လေအနာရှင်ဆံပါရဲ့နောက်ထပ်ဘရာမဆမရဲ့မေဖရာအမြရီထေကတောင်ရဆန်ဒီဝီမဟေဒီမေဖရာကြီးရေရခိုင်သူရှိတယောက်ဖိတ်တော့ပါလေဒီမှာရခိုင်အမျိုးကိုစောင့်ကြည့်နေတဲ့ဘောတော့ပီတာပါဘောအခုကဘရာမော့ဆုမိုင်မေဖရာကွန်ကရစ်ပြူနိုင်ငံပြူနိုင်ငံကရာဇသူရီအမေဂရီရာဇသူရီတမင်းခင်းဆုံကိုမေဖရာကွန်ကရစ်ပြည်တာမထောက်ပါရေးတဲ့နောက်ပြီးဘရာမော့ဆုမိုင်ပေသူလူထုဘကအခွင့်ပန်းနိုင်ဝီတီကိုတူရှိပြီးတော့ကောက်ပါရေးတဲ့အမျိုးမျိုးဖိနေချောရှင်မူတီလုံးနေတဲ့ခါလောကကြီးမှာကဘရောင်မဒရော့ကြီးမော်လီမော်ဘရောင်ဘရာလုံးနေလူမဒရော့ကြီးပေသူလူလေးမဒရော့စားပဲရတဲ့နေပြီဘရာမဆုံမှာကမဒရော့မှုကမောင်မစားကိုလုံးနေတဲ့ခါပေသူလူထုတရားလေးနေပြီတန့်ပေထဲမှာစုပူတောင်းချမှုတီးမောင်မစားဖဲပြီးသားကတန့်ပေလေးမမေမသက်ဖဲနေပါလေတဲ့အေးနောက်တစ်ခုနောက်တဲ့အဆုံးစုတစ်ခုကနေပြီးအန်တလက်ဖက်ကိုလော်ရီဟာအေးဘရာမော့ဆုံမရေအနေတဲ့တင်ကြီးညီမကိုသူကရှိတ်ခံပြီးသားကမင်းဖရာဖရိတ်သင်းပိုက်ပါလေလေအေးရခနေပြီးဒီအနေတဲ့တင်ကြီးဆိုစားအခုလက်ရှိစကားနဲ့ပရာဝတ်စုကလက်တော်မက်တရားအဆောင်အရှိပါလေလေအေးသူမလေးအာနာတစိတ်တခန်းတစိတ်ရှိလို့ရှိပါလေလေရခနေပြီးအနေတဲ့တင်ကြီးညီမမှာကာမပင်လာရချက်ရှိပါလေလေရေကလေးတည်းနေပြီးဘရာမော့ဆုံမကအာနာသူအာနာနဲ့နေပြီးအနေနဲ့တင်ကြီးညီမကိုတင်ရခါအနေနဲ့တင်ကြီးကလေးဒီငါညီမမကံပွဲလာရတဲ့ရှိရတဲ့နဲ့ဘရာမော့ဆုံမမော့ဆုံမယုတ်ငါညီမကိုတင်ရမော်ထင်းနဲ့မမေ့အောင်ငါလုပ်နေထင်းနဲ့ငါကြောက်အောင်ငါလုပ်နေဆိုပြီးဒီပမာဘရာအောင်ဝဘမာပြေအောင်ဝဘရာမောင်ခေါ်ပေါ့လာပြီးတော့ကြီးအကျိုးကောင်းကိုပရိုဂရမ်အဲရှောက်တောင်ပါလေလက်အတနာခံပါလေလက်ရေခိုင်နေပြီအဲအောင်းဝဘရာမခေါ်လေးနေပြီအဲအနေနဲ့တင်ကြီးတုံးဆုံမှုကိုလက်ခံပြီးတော့ကြီးစိတ်တည်တို့ဘောမောင်မဆော်ကိုအနေနဲ့တင်ကြီးကပူပုံပေါင်ပေါင်ခဲ့ပါလေလက်ရေခိုင်နေပြီအနေနဲ့တင်ကြီးကနေပြီအောင်းဝဘရာဘာအကူညီရပြီအဲဘာမစိတ်တက်ကိုရခိုင်ပြီမို့ခင်ဗျလင်းမခဲ့ဖိတ်ဒီလောင်ကမ်ရိုးကိုအပမာစိတ်တွေတော့နဲ့ရှစ်တက်လာပါလေတဲ့ရရှင်ကမောဆုံမွေညင်တို့ဦးစီးရခိုင်တက်မတို့နဲ့ပြီးရေရလင်းမရိုးခိုင်မှနေပြီးဒီလောင်ကမ်ရိုးရှေ့ရရဲမှာအဲတိုက်ခဲမှုကြီးမမစားဖိတ်ပြီးတော့ကေဒီတေဘလ်ပေါ်မမစားဖိတ်ပြီးတော့ကေရခိုင်လူထုကြီးမမစားတီကီရဗနာသမိုင်းဝကြောင်းကံပထိုးဇာတိဒီပေါ်မောင်းတော့ဇာလေးအောင်ရရနေမှာပြပြရပါလေတဲ့ဒီခါရခိုင်
टेम डोले तो नी जाने या मा चासों मा भी दंगे मौसम मा कोला ने टूटे मा नई बम मामा जो खोलो खो भी दंगे पूर्ण किया बरे ले ऐगा ब्रह्म मौसम मा ए एंड फुमा लेटा भी दंगे सिंजा रे का सिंजा लारे टनी खाने दी गे ओ ना मैं खा लो ना सो खा लो ना मां जा तो ने मनी ना जो औशो खा लो ना पे दे रुई देखा खा वो ना खा ले या बे या तो ने दी गे ना मैं क्री को ना तीफ़ा ना पीसे लावो ना पे दिन छोड़े सोए ना अत्ते को बांग ना स्वयं बिताऊंगे पीसे लावो सोए तड़ी वाला बारे ले यहाँ शिंगा प्रामास मारे तंखेजा तबाई डिज़ाइने रखे पीठ को प्राम वाला बारे ले ये कहा तू ना कले निकाले अमूम में वो रातलाव ले था रखे लिफ्टी को रातलाव सुलों बिताऊंगे दे लॉन्ग रेम लोगो तू प्लान लो एक हाँ लॉन्ग टर्म वाली भी है लूडी रोबोम लॉन्ग टर्म वाले फरोबटो चौंग तमाई मो फरोबटो चौंग के जाड़ी दी लॉन्ग टर्म प्रोपियर भी ना यानी है माँ तो शेड जाप को फेंक मारे ले ये खान भी है ब्रह्मासु माँ भी है लूटे दे वो इन्हीं आवश्यक ए लिम्बो के का सुधा ไคดูทูรอบละบาเร่เลยเดคานิบิเออชิฟะกาลิมรมเรอนาฟะกาตะละดันเรอะลีกอมมาตะบอเลยตวยตันซีซอนนี่ดิตองแดนดิซอคันแดกิตะคู่ไปมาเลยเดคานิบิเอบรามอสมานิบิเอเอเนียมามรุเตกดิโฮซุบิเอตูนากะปาละเรคันดูทูดิโฮโปรเรคานิบิเออะเมกิดิกาโปรเฮบุนาดิโฮ ชิฟเฟนนาเฟโกกรีแค่มาเลยเอเนียมาโนเดโบซุเกชีกะซาเฟลาเรชิฟเฟนนาเฟโกอโปรเฮบุนาดิโกกรีแค่เนี่ยโปรเฮบุนาดิกะกรีมาเลยเอเนียมาโปรเฮบุนาดิกะซาโฮกินโทเลซุเกทีเดนัตเดบรายอะไตโกเฟรชองเกโนเดตโตบาโวเลทีเดนัตเดบรายอะไตโกโตปิเกโนเดเฟบาโวซุบิตังเกโฮกินโทบาเลเอเนียมาเก ब्रह्मासु मान भी है प्रोंठा भाई है ले नौटारा तुई नलों दर्शे का अप्रों वाला ब्रह्मासु मान का पैप्रो भाई है ले अमेकी यो मासु खालो गामे खालो गापे तु दुसु निभी है ससों नहीं मना तीसों सिखाना भी है समय वो प्रॉब्लम ब्रह्मा जाले तो निभी है यानी या मा जैसी खाना भी है यहाँ डरने निभी है गामे कोई वो गा तीसों मापी से लगो आप तो गेम से आओगे फिर दूसरे इशा वो टाइप फिर वो ताया वो तो नहीं भी गए आते को आप नहीं गए नहीं हमारा फिर दूसरे जो आज दिन भी लगो सब भी गए पर हम उसमें वही मामला ऐसे कैसे हो रखा है तो रखा ना हो जाए जो नहीं हमारा तो खाओ तू मारा बारे ले तू यू लेज़र थे जरा बा फिर दूसरे जो सब कुरु अम्लुडी ड्रेस होगी कुरु अत्यंत गुड़ों स्वयं को वामली ब्रह्मासुम वही सही देशी था ठीक है वो मामला है सही देशी जो फाइबर है यानी भी यानी है माँ अगर माँ उम्र टिशी नहीं है माँ ब्रह्मासुम वही उस अत्यंत के खाने या कोशिश ना कु इडी ठोंले आतुं से बिरे माँ खाना ठेवारे रखे नेंगा दुगी तो नैंडोगिने अटुरु दे मौसे जो जीरियो शिमार्ज़ों जीरियो नामार्ज़ों जीरियो तका चौंका पटो जीरियो नामें जावो मूर्ती लगा बां सालों लूटने वाले ही ले ब्राह्मासु मारने भी ये अन्य के ब्राह्मासु मारे होकिंग छोटा है टाइम तुम नहीं पी शिमा कैंडल कुंभी लगे नेहरा सेना वाले ही ले ठीक है चलो इशानिया निम्बी है मैसेज युवा बजाय निम्बी है कुरु तिया ज़ाला मौस सोनिया ज़ाला मौ मैं निका तो दिस हो रहा तीजरा वो आवाज़ ने लुटा मैं कहाँ सो ब्रह्मासु मौ बनी भी है को मैं कह रही हूँ मैं क्रीडी के टोंगुने ना मां तो दिस हो रहा तीजरा वो आवाज़ ने टोंगुने ना मार रहा वो निम्बी ज़ाला तदीसो अतिक्रमण वाला सने मिमी अट्वे मिमी मीठासो अट्वे मिमी पैवान जाट्वे मिमी रेवर अट्वे मिमी नेंगा अट्वे मिमी कबाबी अट्वे हलासाऊ नहीं रे लुटिया फैया वाबो
ရေမတန်ရောင်အလူပိတာဖို့ဖိတ်တယ်ရတဲ့အနေနဲ့အရခိုင်သမိုင်းကောင်ထေကအသိပညာတွေရခဲ့ပါစီရခိုင်အသိရခိုင်သမိုင်းထေကအတိုက်ပညာတွေရခဲ့ပါစီရခိုင်သမိုင်းကောင်ထေကတောင်ခန့်စက်တွေရပြီးတော့ကေရခိုင်လူတယောက်ရှာစီတဘူရှိလူတော့တယောက်ရှာစီဖိတ်ခဲ့ပါစီလို့အင်ဒီယန်တွေဆုမန်ရောတောင်းပြီးစတဲ့ဒီပရိုဂရမ်မှာပေါင်းပြီးတော့ကေအောက်ဖိလိုက်ရပါလေအောက်လို့ကျေးဇူးများတောင်းပါလေ Thank you.